লুকা চাও শেষ মা বালে সরো পামে শিন মে সিএইচ এমওডি নে বে পে আ তার মানে তো ভা কোয়া বালে সরো কানান নে মো দো ক্যারেক্টার নে ফিট দা আইও তো আ টুকু জিন লাই পে আ আলু এইচ বাই ক্যারেক্টার নে তো আ টুকু জিন লাই পে আ ইউজার রে সোইন ডিজাইন পে আ রে গ্রুপ রে সোইন ডিজাইন পে আ রে আধা ইউজার রে সোইন ডিজাইন পে আ রে আইও ডিজাইন খুয়ে পে আ রে বনো পাওয়া পাও থাকে সুই প্লাস পিয়ান ফিউ মে সুই মাইনাস নে পিয়ান ফিউ আরে আরে নৌ চৌধুরা মাসু রে বনো হুয়া কু মে দোয়ারো সে পিয়ান জি ও নৌ চৌধুরা ইউজার সুই ইউ গ্রু রে সুই জি আধা ইউজার সুই ও লু জি আরে লেট দেব লাইন কু সিন দোয়ামে আলো দো ডিপেন এ বেজিন লু সিন এ লু জি আরে আলো এ লু মি বে নে ব্ল্যান চাই বিতো প্লাস প্লাস আলু এইচ ডাউন প্লাস এইচ লু জি রে যায় বনো লেট দেব লাইন কু সিন দোয়ালে সাম খোঁজ লাইম ইনফোজ ফাইনে সেই ইনফোজ ফাইনে ও এস পি সি এইচ এমওডি জিরো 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 রো পে লাইম না ইউজার রে জিরো গ্রু রে জিরো আধার রে জিরো ফিট দোয়ারে নাম ফিট দোয়ারে বলো আই এফ ও ইনফো খোঁজি মানে এস পি মাইনাস আই এফ ও ইনফো আমি মামা মিশি দাও আই মা চন্দ্র কারিটা নে পারমিশন পে মে ওয়া ইউজার ও নাম পে থাকে মান নে মাইনাস সি আ মাইনাস ফাইন দ্বিতীয় মাইনাস 3 লং রয়ে ইউজার রয়ে তার মানে ভা ফিট সো রু কাউন ফিট নে রু কাউন আর লোক বাই কোন আকলন সি আ যাও ইউজার রে মা মাইনাস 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 পে থা বিমে লে রু কাউন আর লোক বাই কোন সি সো মু রু তো আ লং উইন পিন লো যা রে তো বড় লা মি আচ্ছা কাউন লে সো ইনো যা মা মু রু কাউন ছাও রু আ তু তু পামিন ফিউ লাই তু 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 পামিন ফিউ লাই তার মানে রু কাউন ফিট রে রয়ে ตัวอายาๆไหนဝင်ပြင်လို့ရတယ်တော့ပေါ့လားမသိဘူးဆက်မပြောမေးမေးဖြစ်ဟုတ်တယ်ဒီ file ကိုပိုင်တဲ့အဲ့မှာတစ်ချက်ချင်းပြဒီ file ကိုပိုင်တဲ့ user တွေမေးဒီ file ကိုပိုင်တဲ့ group တွေလည်းမေးဒါပေမဲ့အခုသုံးလုံးလည်းရောက်နေတဲ့ကောင်တော့အများကြီးထောက်လာ root user ဖြစ်တယ် root user တွေဒီ system မှာလုံးချင်နိုင်လို့ရတယ်တော့ပေါ့လားမသိဘူးအဲ့တော့သူလည်းမဆိုင်ပဲသူကအายาๆဝင်ပြင်လို့ရနေတာတော့ပေါ့လားမသိဘူး root ဒီ super userအားကြောင့်မို့ဒီ file ဒီ system တကူလုံးမှာ root ဒီလောက်ပိုင်ဝင်ရှိဆုံးကောင်ဒါကြောင့်မို့ तू ကတုံလုံးတုံမှောက်လို့မဟုတ်သူစိတ်ကြိုက်အကုန်လုံးကိုလုံးလို့ရတယ်အားကြောင့်မို့တကယ် enterprise တွေမှာ root ကောင်ပေးမသုံးဘူးဘာကြောင့်လဲဆိုတော့ file တွေဝင်ဖြတ်သွားမှာစုလို့တခြားအကောင့်နဲ့ပဲ normal user account နဲ့ပဲပေးသုံးတယ် server တွေမှာဆိုလို့ရှိရင် root ကောင်နဲ့ data set ပေးမလို့ root ကောင်စီတုံနိုင်ရင်ကောင်းတယ်မတုံနိုင်လို့ရှိရင် error အရမ်းရှိတယ် तू ကဘာကြောင့်လဲဆိုတော့အကုန်လုံးကိုလောက်ပိုင်ဝင်ရှိနေလို့ဘောပေါ်လာမို့ तू နဲ့ဆိုင်ဆိုင်မဆိုင်ဆိုင် तू ကကြည့်လို့ရတယ်ဖြတ်လို့ရတယ်ရေးလို့ရတယ်တော့ပေါ့လားမသိโอเคနောက်တစ်ခု SP ဒီမှာအဲ PSS WD Remi ဆိုဖိုင်လေးကိုသိလို့ပြမယ် SP -L RE Remi Remi ဟုတ်ပြီတော့စေ user ပေးထားပါဦးရှင် RW RW ဆို R သည် 4 blue သည် 2 6လို့ရှိရင် root တော့က r r ဆိုတော့ 4 အားသားတော့ကလည်း r ဆိုတော့ 4 အဲ့တော့ 644 လို့ပေးထား permission က remuser file ဒါအောင်ကတော့ character နဲ့ user တွေကို rwh root တွေကိုလည်း root တွေကိုဟိုဟာ rx root တွေကို rx အားသားတွေကို name ပေးမယ်အဲ့တော့ character နဲ့ပေးမှဖြစ်တယ်လဲ chmod user တွေပေးမယ် u plus ဘာပေးမှလဲဆိုတော့ rwh ပေးမှာRWX ဘောပေါလာမေဇာ RWX ပြီးလို့ရှိရင် file name READ REME မေဒါပေမဲ့တခုရှိတာငโก permission မှာ RW ကပါပြီးသားအဲ့တော့ငါတို့ဒီနေရာမှာ RW ထပ်မထည့်တော့ဘဲနဲ့ X လေးလုံးထပ်ထည့်လိုက်ရပြီပြီးရင် enter SP -N နဲ့ပြန်ကြည့်မယ် READ REME ဒါဆိုရင် user တို့က RWX ဖြစ်သွားပြီတော့ပေါ့လားမသိပြီ group တက်ကိုလည်းငါတို့ rwh ပေးကြည့်မယ်ကွာ group တက်ကိုလည်း rwh ပေးမယ်အဲ့တော့ chmod group ဖြစ်တဲ့အတွက် g plus rwh in r e d remi ဒါပေမဲ့ r ကပါပြီးသား group မှာ
အဲ့ငါတို့ DH လေးထပ်ထည့်ပေးရုံပဲသဘောပေါက်လားမသိဘူးဒီမှာလေ group တက် permission မှာ R ရှိပြီးသားလေ R minus minus ဖြစ်လာအဲ့တော့ငါတို့က DH လို့ပဲထပ်ပေါင်းထည့်ပေးလိုက် enter S P minus N နဲ့ပြန်ကြည့်မယ် R E V V မြင်ဒါဆိုရင် group တော့လည်း R DH ဖြစ်သွားပြီအဲ့တော့ငါတို့ permission တွေပေါင်းထည့်တာတော့ဟုတ်ပြီအားသားတို့ငါတို့ NaN ပေးမယ်။ဘာပါမရှိအောင်မပေးတော့ဘူး။ဒီမှာ read only ပေးထားတယ်။အဲ့ read only ကိုပါဖြုတ်မယ်။ CHMOD အားသားဖြစ်တဲ့ O ငါတို့ပေါင်းလို့ရတော့ plus sign နဲ့ပေါင်းတယ်။ဖြုတ်မှဖြစ်တဲ့အတွက် minus ဒီမှာရှိနေတဲ့ R ကိုဖြုတ်မှဖြစ်တဲ့အတွက် R ပြီး R E D V မြေ enter SB minus N နဲ့ပြန်ကြည့်မယ်။ R E D V မြေဒါဆိုရင်ပြုတ်သွားပြီ။အားသားနေရာမှာ NaN ဖြစ်သွားပြီ။ minus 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 တော့ပေါ့လားမသိအဲ့တော့ဟုတ်ပြီဒါတစ်ခုချင်းကိုပေးသွားတာအားလုံးကို RUH ပေးမယ် user ကိုလည်း RUH group ကိုလည်း RUH အားသား user တွေကိုလည်း RUH ပေးမယ်အဲ့တော့ CHFOD အားလုံးဖြစ်ရတဲ့ all all ဖြစ်ရတဲ့ A plus RWH ပြန် REDV မြင်တော့ပေါ့လားမသိအန်တာ SB minus N ပြန်ကြည့်မယ် RED R MB မြန်အန်တာဒါဆိုရင်အားလုံး RH ဖြစ်သွားပြီ RH ဖြစ်သွားပြီအဲ့ဒီမှာအားလုံးနေရမှာငါတို့ H2 permission ကိုပြန်ဖြုတ်မယ်အားလုံးနေရမှာအဲ့ CHMOD အားလုံးဖြစ်ရတဲ့ A ပြန်ဖြုတ်မှဖြစ်ရတဲ့ minus ဘာလို့ဖြုတ်မှာလဲ H2 ကိုဖြုတ်မှာအဲ့တော့ X ဘယ်ဖိုင်ရလဲ RED R MB ဆိုဖိုင်နေရအန်တာSB minus N ပြန်ခေါ်ကြည့်မယ် RE DB မြင်ဒါဆိုရင် A2 ပါမရှင်ပြုတ်သွားပြီဟုတ်ပြီအဲ့ဒီအားလုံးကိုပဲ A2 ပါမရှင်ပြန်ပေါင်းပေးမယ် CHFOD အားလုံးဖြစ်ရတဲ့ A plus ဘာကိုပေါင်းမှာလဲ A2 ပါမရှင်ပေါင်းမှာ X အဲ့လိုမလုပ်ဘဲနဲ့ A ကိုဖြတ်ပြီးတော့ plus X ဆိုရင်လည်းရတယ် RE DB မြင် enter SB minus N ပြန်ကြည့်မယ် RE DB မြင်အားလုံး always ပြန်ဖြစ်သွားပြီအဲ့ဒီအမှာအားသား user တက် permission always ကိုငါတို့နန်းထားမယ်ဘာ permission မှာပေးဘူးနဲ့ annual နန်းထားမယ်ပေါ့နော်အဲ့တော့ CHMOD အားသားဖြစ်လို့တဲ့ O ပြန်ဖြုတ်မှာဖြစ်လို့တဲ့ minus ဘာကိုပြန်ဖြုတ်မှာ reverse ကိုပြန်ဖြုတ်မှာလေနန်းထားမှာဖြစ်လို့ RWH minus RWH အဲ့လိုမဟုတ်ဘဲနဲ့ plus minus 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 ကိုပေးကြည့်မယ်ရမလားเนาะဟော minus minus ဆိုရင် NaN လေတက်တက်တက်ဒီ NaN လို့အဓိပ္ပာယ်ရတယ်အာ ਈ ရီရီရအောင်လားမရအောင်ချင်လားမရအောင်ဆက်ပါ minus minus ထပ်ပါလို့မရအောင် enter ပြန်ကြည့်မယ် sp ပြုတ်မြုတ်ကြည့်ရအောင် minus l အာ ਈ ရီရီအပြုတ်ဘူးเนาะအပြန်ဖြုတ်မှဆိုရင် CHMOD အားသားဖြစ်တဲ့ O minus RWH ပြန် REDV မြင်ပြန်ကြည့်မယ် SW minus L REDV မြင်ဒါဆိုရင်အားသားနေရာမှာ NaN ဖြစ်သွားပြီဘောပေါ်လားမသိဘူးအဲ့တော့လွယ်လွယ်လေးပြန်ကြည့်မယ်ဆိုရင်user ဆိုလို့ရှိရင် u နဲ့ကုသပြုတယ် group ဆိုရင် g နဲ့ကုသပြုတယ်အားသား user ဆိုရင် o နဲ့ကုသပြုတယ်အားလုံးဆိုရင် a နဲ့ကုသပြုတယ်ဒါမှမဟုတ်ရင် a မထည့်ဘဲနဲ့ဒီတိုင်း plus sign လေးနဲ့ကြိုက်လိုက်ရတယ်ပါမရှင်ပေါင်းမယ်ဆိုရင် plus ပါမရှင်ပြန်ဖြုတ်မယ်ဆိုရင် minus အဲ့တော့ခုအဟိုတစ်ချက်စမ်းကြည့်ကြညံမှာခဏနားမယ်